መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ምን እሊ እንዴ አትሌና ክመ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ አርእስ አክባር። ሻምፕዮን ብድረ ዐጀላት ኤሪትርያ ሰነት 2021 ዮም ዲብ ከጥ ሰላዕ ደዓሮ አስመረ ገብአት። እት ምዴርየት ዐዲ ቀይሕ ሰዳየት እግል ዓይላት ሹሀዳ ገብአት። እት ስዊዘርላንድ ወላስ ቬጋስ ለነብሮ መዋጥኒን መስኡልየት ረዓየት ዓይላት ሹሀዳ ረፍዐው። ድወል ኤስያ ሐዲስ ጂል ኮሮና ቫይረስ ምን ፈርሀያ መነዕ ሐረካት ቀረረያ። ፍንጌ ዴሽ ሕኩመት አፍጋኒስታን ወሐሽም ስሉሓም ጣሊባን 30 ነፈር ቀተለው። ሕኩመት ኮሎምብያ ህጁም ለወዳ ነፈር ለሐበረ 800 አልፍ ዶላር እግል ትድፋዕ ቱ። ምነ አርእስ አክባር ተፋሲል አክባር። ሻምፕዮን ብድረ ዐጀላት ኤሪትርያ ሰነት 2021 ዮም ሰንበት ዐባይ 27 ጁን ዲብ ከጥ ሰላዕ ደዓሮ አስመረ ዲባ ገብአት ብድረ 155 ኪሎ ሜትር ለገልበበት ናይ ዐባይ በህለት ኤሊት ወምን ተሐት 23 ሰነት ብድረ ተመት። እትላ ምን ሰላዕ ደዓሮ እንደ ትበገሰት መንደፈራ ዲብ ሽከቲ ወምነ ህዬ ዲብ መንደፈራ እንደ አቅበለት ዲብ ሰላዕ ደዓሮ ለተመት ብድረ ምን ዐባይ ነፈር ናዲ አስቤኮ ዳዊት የማኔ እብ 3 ሰዓት 45 ደቂቀት ወ42 ሳንየት አወላይ። ፕሮፌሽናል መትባድራይ ናዲ አስተና ናይ ካዛክስታን መርሃዊ ቅዱስ እብ 3 ሰዓት ወ50 ደቂቀት ወካልኣይ ፕሮፌሽናል መትባድራይ ናዲ ትሪንጋኖ ናይ ማሌዥያ መትከል እዮብ እብ 3 ሰዓት ወ50 ደቂቀት ወ2 ሳንየት ሳልሳይ እንደ ገብአው ተዐወተው። እብለ ፍገሪት እለ ነፈር ናዲ አስቤኮ ዳዊት የማኔ ካስ ሻምፕዮን ብድረ ዐጀላት 2021 ነስአ። ለመሳፈት ለገልበበት ናይ ምን ተሐት 23 ሰነት ብድረ ህዬ ነፈር ናዲ ሰምበል ኤፍሬም ገብረሂወት እብ 3 ሰዓት 50 ደቂቀት ወ3 ሳንየት አወላይ። ነፈር ናዲ ኤሪቴል ጴጥሮስ መንግስ እብ 3 ሰዓት 50 ደቂቀት ወ7 ሳንየት ካልኣይ። ነፈር ናዲ ኤሪቴል ሀገር ዐንደማርያም እብ 3 ሰዓት 50 ደቂቀት 14 ሳንየት ሳልሳይ ፈግረው። ዲብ ዮም 25 ጁን ለገብአት 36 ኪሎ ሜትር ለገልበበት ናይ ዐባይ ወናይ ወቅት ፕሮፌሽናል መትባድራይ ናዲ አስተና መርሃዊ ቅዱስ እንደ ተዐወተ፣ ለሸፍገ መትባድራይ ዐጀላት 2021 ገብእ ዲብ ሀለ፣ ፕሮፌሽናል መትባድራይ ናዲ ባይክ ኤይድ ናይ ጀርመን መክሰብ ደበሳይ ካልኣይ፣ ነፈር ናዲ አስቤኮ ዳዊት የማነ ህዬ ሳልሳይ ክምሰል ፈግረው ልትአመር። እተ ብድረ ለሀ ምን አዋልድ መትባድራይት ናዲ ጋላ ነፍሒ አድያም ተስፈአለም ተዐወተት ከዐለት። እት ምዴርየት ዐዲ ቀይሕ ሐድ 130 አልፍ ናቅፋ ወዝያድ 19 ኩንታል እክል ለትሸምል ሰዳየት እግል ዓይላት ሹሀዳ ገብአት። ለሰዳየት እዳረት ደዋይሕ ሕሽመሌ፣ ዑናቡር፣ ሀዳሙ ወሐይነባ 58 አልፍ ናቅፋ፣ እዳረት ደዋይሕ አውሒኔ 11750 አልፍ ናቅፋ፣ እዳረት ደዋይሕ ዳልዓ ዝያድ 10 ኩንታል እክል፣ ኩልየት ትጃረት ወዕሉም እጅትማዒ 60 አልፍ ናቅፋ ለትበረዐው ታ። ስካን እዳረት ደዋይሕ ሕሽመሌ፣ ዑናቡር፣ ህዳሙ ወሐይነባ ለተሀየበት ሰዳየት እግል ናይላ እግል ዐባይ ሹሀዳ በህለት እግል ዓይላት ሹሀዳ ለወደወ ሰዳየት ትሉሊት ክምታ እንተ ሸርሐው፣ እበ ትወቀለት ክምሰል ለተአተላልወ ገለድ በይአው። ናይብ ዐሚድ ኩልየት ትጃረት ወዕሉም እጅትማዕየት ዶክተር ወልደትንሳኤ ተወልደ እብ ጀህቱ፣ ለገብአት ሰዳየት ማል ሙደርሲን፣ ደረሰ ወሸቀላ ለነስአወ መባደረት ክምሰል ተ ሸርሐ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ህዬ፣ ለመባደረት ውዳይ ስን ክለን መአሰሳት ወስም እግል ልትለው አትፋቀደ። ስዊዘርላንድ ወላስ ቬጋስ ለነብሮ መዋጥኒን መስኡልየት ረዓየት ዓይላት ሹሀዳ ረፍዐው። ለትፈናተ መዳይን ስዊዘርላንድ ወላስ ቬጋስ አሜሪካ ለነብሮ መዋጥኒን፣ 20 ጁን ፊቃዶ አምዕል ሹሀዳ እብ ሐበን ዛይድ እንደ ወደው ገለዶም እግል አትመሞት እማነት ሹሀዳ አትሓደሰው። ለመዋጥኒን እብ ተውሳክ ዲብ ረአስለ እግል ረዘቆት ሰንድቅ እማነት ሹሀዳ ለወደው ተበረዓት መስኡልየት ረዓየት ዓይላት ሹሀዳ መደት ሐቴ ወክልኤ ሰነት ረፍዐው። ምን ሰፋረት ኤሪትርያ ዲብ ስዊዘርላንድ እብ አሳስ ለበጽሐተነ ሐብሬ፣ ለጅነት ሰዳየት ግድዓም ዓይላት ሹሀዳ ካንቶም ወጀኔቫ፣ እግል ሰማን ዓይላት ግድዓት 5760 ፈራንካት፣ ጃልየት ኤሪትርዪን ዲብ ካንቶም ባዝል እግል ርዘቆ ሰንዱቅ እማነት ሹሀዳ 3890 ፈራንካት፣ ጃልየት ኤሪትርዪን ካንቶም ወሻፍውዛን 570 ፍራንከት ጃልየት ካንቶን ሉዘር እግል ረዘቆት ሰንዱቅ አማነት ሹሀዳ ለገብእ 2770 ፍራንከት አሰይድ ተኸስተ ተስፋማርያም ወአሰይዳ ሳራ የማኔ ምን ካንቶን በርን ሐተ ዓይለት ሸሂድ እግል ራዑ እበ ወደው ማባ በአው ገለድ ናይ ክልኤ ሰነት 720 ፍራንከት፣ ጃልየት ኤረትርዪን ካንቶን ዙሪክ እግል ረዘቆ ሰንደቅ አማነት ሹሀዳ 6200 ፍራንከት፣ ለጅነት ካንቶን ሶልተርን 4510 ፍራንከት፣ ለጅነት ካንቶን በርን 3000 ፍራንከት እግል ረዘቆት ሰንደቅ አማነት ሹሀዳ እግል ልትበርዖ ዲብ ልትበርዖ ተህለው 18 ዓይላት እግል ራዑ ገለድ በአው። ሕድ እበ ሸቢህ ዲብ ላስ ቬጋስ አሜሪካ ለነብሮ መዋጥኒን እተ ወደዋ ፊቃዶ፣ ስዕ መዋጥኒን ናይ ክልኤ ሰነት፣ 65 መዋጥን ህዬ ናይ ሐቴ ሰነት መስኡልየት ረዓዮት ዓይለት ሹሀዳ እንደ ረፍዐው፣ እብ ዓመት ሐድ 30,000 ዶላር ትበረዐው። እት አቅሊም ምግብ ናይ ደንጎባ ጅግራ ናይላ እብ መናሰበት ዝክረት 30 ሰነት ዒድ ሕርየት እግል ሰልፍ ኢነት ለትነዘመት ታሪካይት አምር ቡየ፣ ዲብ ዮም 25 ጁን ገብአት። መስኡል መሕበር ወጠን ሸባብ ወደረሰ ኤረትርያ አቅሊም ምግብ አሰይድ ሳምሶን ክፍሌ እተ አስመዐ ከሊመት፣ ሀደፍለ ጅግራ ሐቆ አብርሀም እብ ደረጀት አቅሊም ዲብ 37 ውዛራት፣ መአሰሳት ወእዳራት ምዴርየት ተስፍየት ክምሰል ገብአት፣ 12 መጃግረት ህዬ ዲብ ናይ ደንጎባ ክምሰል በጽሐው እንደ ሐበረ፣ ምን እሎም ለአወላያም ዕዉታም ዲባ እብ ደረጀት ወጠን ለትገብእ ጅግራ አቅሊም ምግብ እንደ ወከለው እግል ሻርኮ ክምሰልቶም ሸርሐ። ተእሪክ ኤረትርያ ተእሪክ ሸባብ ቱ ለቤለ ሓክም አቅሊም ምግብ አሰይድ ፍሰሃዬ ሀይለ ብጀህቱ፣ ለጅግራ ሸባብ ተእሪኮም እግል ለአምሮ ለትሰዴ ክምሰልተ እንደ ሐበረ፣ እትለ ብይእት ለህሌት መርሐለት ሰእዮብ ዶር ወፈዛዐት ሸባብ ምህም ክምሰልቱ ሐበረ። እት ደንጎባ ለተዓወተው ጀዋእዝ ወደረን ለቀደመየ መአሰሳት ህዬ ናይ ሐምደ ሸሃዳት ተሀየበየ። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምና፣ አዜ ለእቱ ንትዐዴ አክባር ካርጅ ቱ። ብዝሓት ድወል ኤስያ ገሽለትለ ደልታ ለልትበህል ሐዲስ ጂል ኮሮና ቫይረስ እንደ ፈርሀያ፣ እብ ሐዲስ መነዕ ሐረካት እግል ቀርረ አንበተያ። እብ አሳስ ሐብሬ ዔማታት አክባር ባንግላዴሽ ወኒውዚላንድ ወኢንዶኔዥያ ለብተን ድወለ መንጠቀት ለሐዲስ ጂል ክምሰል ሻቀለየን እንደ ሐበረያ፣ ምን ዮም 28 ጁን ዲብ ፍዕል ለልውዕል መነዕ ቅሩራት ህለያ። ለቫይረስ ለሻቀለያ ሕኩመት አውስትራልያ፣ ስካን መዲነት ሲድኒ መደት ክልኤ ሳምን ዲብ አብያቶም እግል ልጽንሖ ማሌ 26 ጁን ክምሰል ዐለነት ልትአመር። እግል ሰልፍ ኢነት ዲብ ህንድ ለትረአ እትሊ ወክድ እሊ፣ ዲብ 85 ደውለት ልልዕለ ህለ ሐዲስ ጂል ኮሮና ቫይረስ ደልታ፣ ቅያስ ዐደዮሁ ምነ ቀደም እለ ለዐለ አልፈ ለልትበህል ጂል እብ 60 ምእታይት ክምሰል ዘይድ ሰብ መቅደረት ለሐብሮ። እሊ ሐዲስ ጂል ዲብ ድወል አውሮጳ እብ ዓመት ብሪጣንያ ወጀርመን ለብእተን ድወል ዐባይ እብ ፍንቲት ህዬ እብ ሸፋግ ለልልዐ ክምሰል ሀለ ህዬ ልትሀደግ። እት ግርበ ሰነት 2019 ለትረኤት ገሽለት ኮሮና ቫይረስ ጠባይዓ ዲብ ትባድል እበ ትወቀላ ሸክላ ትልዐ ክምሰል ህሌት ልትአመር። እብ ሰበብለ ገሽለት እብ ደረጀት ዐለም ዝያድ 181 ሚልዮን ዲብ ሐመ ዲብ ህለው ዝያድ 3.9 ሚልዮን ሞተው። ፍንጌ ዴሽ ሕኩመት አፍጋኒስታን ወሐሽም ስሉሕ ጣሊባን ዲበ ሐልፈ አምዒላት እበ ቀንጻ ደግሽ ለበዝሖ ሰብ ደሐን ላቶም ዝያድ 30 ነፈር ክምሰል ቀተለው ምነ ባካት ለተሀየበ ከበር ለአፍህም። እብሊ ዲብ አቅሊም ቀንዱዝ ወቀንደሀር ለአተላለ ለሀለ ሐርብ ሐድ 300 ክም ጃርሐው ወዝያድ 5000 ምን መሳክቦም ክምሰል ሸዕተረው ለሐብሬ እብ ተውሳክ ተአፍህም። ዲብ ሐርብ ዐውቴ ሰጅሎ ክም ህለው ለሐብሮ ለህለው ዴሽ ሕኩመት አፍጋኒስታን፣ ዲብ ሐን ጣሊባን ለጸንሐ አቃሊም ስትራተጂ ክምሰል ጸብጠው ለሐብሮ ተህለው፣ ጣሊባን ህዬ አቃሊም ሐዲስ ክምሰል ጸብጠት ሸርሐት። ምስል ፈጊር ዴሽ ሕልፍ ቅብለት አትላንቲክ ኔቶ፣ ምን አፍጋኒስታን ፍንጌ ሕኩመት ለዐድ ወጣሊባን አርደት ዲፕሎማስየት እግል ለአጥፍሕ ክምሰል ቀድር ልትሐበር ጻንሕ ቱ። ምናተ፣ ፍንጌ ክልኤ ለጀህት ቃንጽ ለህለ ሐርብ ሐዲስ እብ ቀሊል ለለሀድእ ክምሰል ኢመስል ምን ቅሩብ ለደሉ ሙተቅብለት ለሐብሮ። ሐድ 20 ሰነት ለደውረ ዲብ አፍጋኒስታን ገብእ ለህለ መትአታታይ ካርጅ አግደ ሰበብ መሻክል ዐስከርየት ወአምን ክምሰልቱ ተቃሪር ለሐብር። ናይ አክር ከበር ከለምብያ። ሕኩመት ኮሎምብያ ዲብ ርኢስ ኢቫን ዳኩ ለዐለት እተ ሄሊኮፕተር ህጁም ለወዳ ነፈር ለሐበረ 800 እልፍ ዶላር እግል ትድፋዕ ክምሰልቱ አትአመረት። ለዲብ ዮም 25 ጁን ለገብአ ህጁም አስለሐት ከፊፍ እግል ልትረከብ ተሕቂቃት ገብእ ክም ሀለ ለሕኩመት ተሐብር። ለሐደስ ዲብ ሕዱድ ቬኔዙዌላ ሰበት ገብአ፣ ሕኩመት ኮሎምብያ እግል ሕኩመት ቬኔዙዌላ ተሐሚ ክምሰል ህሌት ልትሐበር። ቬኔዙዌላ ድድ ኮሎምብያ ናድል ለህለ ሐሽም ELN ሰዳየት ክምሰል ወዴ ርኢስ ኢቫን ዳኩ ሻከ ጸንሐት ተ። ዲብ ክፍለት ናይ እሊ ወሬሕ፣ ምስል ቬኔዙዌላ ዲባ ልትሓደድ ድዋራት ዲበ ሀለ መርከዝ ዐስከር ኮሎምብያ ህጁም እርሃብ ክምሰል ገብአ ልትፋቀድ። ዕላቀት ዲፕሎማስየት ክልኤ ግዋር ድወል ምን ሰነት 2018 ብትክት ክምሰል ህሌት ልትአመር። ሓይሳም ሙተቅብላትና ለእግል ዮም ዱሉይ ለዐላ አክባር ቀበት ዐድ ወካርጅ ቀደም ተምም፣ አዜ እብ ድግማን ርእስ አክባር። ሻምፕዮን ብድረ ዐጀላት ኤሪትርያ ሰነት 2021 ዮም ዲብ ከጥ ሳልዕ ዳዕሮ አስመረ ገብአት። እት ምዴርየት ዐዲ ቀይሕ ሰዳየት እግል ዓይላት ሹሀዳ ገብአት። እት ስዊዘርላንዳ ወላስ ቬጋስ ለነብሮ መዋጥኒን መስኡልየት ረዓየት ዓይላት ሹሀዳ ረፍዐው። ድወል ኤስያ ሐዲስ ጅል ኮሮና ቫይረስ ምን ፈርሀያ መነዕ ሐረካት ቀረረያ። ፍንጌ ዴሽ ሕኩመት አፍጋኒስታን ወሐሽም ስሉሕ ጣሊባን 30 ነፈር ትቀተለው። ሕኩመት ኮሎምብያ ህጁም ለወደ ነፈር ለሐበረ 800 እልፍ ዶላር እግል ትድፋዕ ቱ። ከገድም ሓይሳም ሙተቅብላትና መታብዓትኩም ዲብ ነሐምድ ለእግል ዮም እድልያም ለዐልና አክባር ቀበት ዐድ ወካርጅ ዲብ ልታም ሀላ ወድሐነ።